ଗାଇସ୍, ନମସ୍କାର, ଜୟ ଜଗନ୍ନାଥ। ଆରି ଗୋଟେ ମୋର୍ ନୂଆ ଭିଡ଼ିଓ ଲଗେ ସବକେ ସ୍ୱାଗତ। ଆଜି ଭାଇ ମାନେ ତମକେ ଦେଖାଇବି ତଳ ପଦ୍ମ ଫୁଲ୍। ସେ ଫୁଲ୍ କେନ୍ତା ରହେସି, ସବୁ ତମକେ ଦେଖାଇବି। ଚାଲ, ଭିଡ଼ିଓ ଷ୍ଟାର୍ଟ କରବା। ଭାଇ ମାନେ ଦେଖିପାରଥିରେ ବାସ୍, ଏବେ ଆମେ ସେ ଫୁଲ୍ ଗଛ ବାଟେ ଯିବା ରାସ୍ତା ଦେଖିପାରଥିରେ ବାସ୍। ସେ ପାଖେ ଗଲେ ତମକେ ସବୁ ଦେଖାଇଦେବି, ସେ ଫୁଲ୍ ଗଛ କେନ୍ତି କେନ୍ତି ଖଡ଼ ମାନେ ଅଛେ। ବଗାଟ ତ ବିଲକୁଲ ନିଆଏ ବୋଲେ ଭାଇ ମାନେ, ସବୁ ତଲି କରି ଘରକେ ଦେଲେ ଅଛତ୍। ଦେଖିପାରଥିବେ ବାସ୍ ଭାଇ ମାନେ, ଏବେ ପହଞ୍ଚି ଗଲୁ ଆମେ ସେ ଫୁଲ୍ ଗଛ ପାଖେ। ସେ ଫୁଲ୍ ଗଛ ଦେଖି ଦେଖ, ଖାଲି ଖଡ଼ ଯାକ ମାନେ ଏକା ଅଛେ, ଆରି ସବୁ ବଗାଟା ଆମର୍ ଘରେ ତଲି ଦେଲେ ଅଛତ୍। ସେଟା ମିଶେ ତମକେ ଦେଖାଇବି। କେତେ ଗୁଡ଼ିକ ଆମର୍ ଘରେ ସବୁ ତଲା ଅଛେ। ତେବେ ଖାଲି ଖଡ଼ ଯାକ ଦେଖିପାରଥିରେ ବାସ୍, ଗଛେ କେତେ ଖଡ଼ ମାନେ ଅଛେ। ସବୁ ତମକେ ଦେଖାଇବି, ଆମର୍ ଘରେ ନେଇକରି ସବୁ ରଖିଦେଲେ ଅଛତ୍। ଭାଇ ମାନେ ଦେଖିପାରୁଛନ୍ତି ତ, ଇଟା ଆଇଲାନି ତଳ ପଦ୍ମ, ଦେଖିପାରୁଥିବେ। ଇଟା ଖରା ହେଇଗଲେ ତାର କଲର୍ ଚେଞ୍ଜ ହେଇଯାଏସି। ଦେଖିପାରୁଥିବେ ତଳ ପଦ୍ମ। ଭଲସେ ଦେଖି ଦେଖା। ଦେଖିପାରଲାସନି ତ ଭାଇ ମାନେ, ତଳ ପଦ୍ମ ଫୁଲ୍। ଦେଖିପାରୁଥିବେ ବାସ୍ ଭାଇ ମାନେ, ଆମର୍ ଘରେ ତଲି କରି ରଖଲା ଅଛତ୍ ଫୁଲ୍। ଦେଖିପାରୁଥିବେ ବାସ୍ କେନ୍ତି ଅଛେ। ପୁରା ଥାଲି ଭର୍ତ୍ତି କରି ତଲା ଅଛତ୍ ଆମର୍ ଘରେ। ଦେଖିପାରୁଥିବେ ବାସ୍ ଭାଇ ମାନେ, ଇ ଫୁଲ୍ ସକାଲ ସକାଲ ପୁରା ଧଳା ରହେସି, ତାର୍ ପରେ ପୁରା ପିଙ୍କ କଲର୍ ଟାଇପ୍ ହେଇଯାଏସି ଭାଇ ମାନେ, ଦେଖିପାରୁଥିବେ ବାସ୍। ଇଟା ଗୋଟେ ଥାଲି ହାରି ଘରେ ରଖଲା ଅଛତ୍ ଭାଇ ମାନେ, ଭିତର ବାଟେ ରଖଲା ଅଛତ୍, ସେଟା ମିଶେ ତମକେ ଦେଖାଇଦେବି। ଦେଖିପାରୁଥିବେ ବାସ୍, କେଡ଼େ କେଡ଼େ ବଗା ବଗା ହେଇଗଲା ଅଛେ ଫୁଲ୍ ଯାକ ମାନେ। ତମକେ ସବୁ ଦେଖାଇ, ଭିତରେ ମିଶେ ରଖଲା ଅଛତ୍। ଇଟା ଆହୁରି ଗୋଟେ ଦେଖି ଦେଖା ଭାଇ ମାନେ, ଏଡେ ଦେଖିପାରଲାସନି ତ। ଇଟା ମାନେ ଘରେ ରଖିଦେବା ବି ଭାଇ ମାନେ, ଅଲଗାଟା ତମକେ ଦେଖାଇବି। ଦେଖିପାରୁଥିବେ ବାସ୍, ଅଲଗା କାଲିଆ ଡଗୁ ଗୋଟେ ଲାଗେ ରଖିଦେଲା ଅଛତ୍। ଇଟା ତମକେ ଗଛେ ମିଶେ ଦେଖାଇ ପାରଥିବେ ବୋଲେ, କାହିଁକି ନି କି ରାତିର୍ ବେଲା ଏକା ତଲି ଦେଇରବେ ଆମର୍ ଘରେ 4ଟା ରାତି, କାହିଁକି ନି କି ସକାଲ ସକାଲ ତଲି ନେଇ ଯିବା ହେସେ ବୋଲିକରି। ଯଦି ଭିଡ଼ିଓଟା ଭଲ୍ ଲାଗିରହିସି ସାଙ୍ଗମାନେ, ଭିଡ଼ିଓକେ ଗୋଟେ ଛୋଟିଆ ଲାଇକ୍ କରି ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବାସ୍।